ດຽວເຮົາຊິລອງອ່ານພາສາໄທດູວ່າຊິອ່ານໄດ້ບໍ່. ຫັດທະພູສາ ຊາດພັນໃນລ້ານນາ. ໄດ້ ບໍ່ຮູ້ວ່າຖືກບໍ່ທຸກຄົນ. ດຽວທຸກຄົນເບິ່ງຊ່ວຍລິສາແດ່ວ່າລິສາອ່ານຖືກບໍ່. ເຮັດມາຈາກອັນນີ້ທຸກຄົນ ເຂົາເອີ້ນວ່າອັນກັນຊົງ ຕົ້ນກັນຊົງ. ສະບາຍດີ ສະບາຍດີທຸກຄົນ ຕອນນີ້ກໍຢູ່ກັບລິສາສາວນ້ອຍວຽງຈັນເດີເນາະທຸກຄົນ. ມື້ນີ້ລິສາຢູ່ທີ່ ຊີຄອນສະແຄວ ຢູ່ທີ່ກຸງເທບມະຫານະຄອນເນາະ. ຄືເຮົາເດີນທາງມານີ້ ມາວຽກໜ້ອຍໜຶ່ງ ແລ້ວກໍພໍດີມາຫາຫຍັງກິນ ແລ້ວກໍເຫັນງານນີ້ແບບມັນຄັກແຮງທຸກຄົນ. ດຽວເຮົາຊິພາທຸກຄົນອອກໄປຊອມເບິ່ງນີ້. ດຽວໃຫ້ມາເບິ່ງອັນນີ້ກ່ອນຊະ. ໂນ່ເດ້ ໄປພຸ້ນແລ້ວ. ຄົນເຍອະມາກ. ແມ່ນ ຄົນແບບຫຼາຍແຮງ. ມັນຈະເປັນແບບຟີລແບບສະໄໝແຕ່ກ່ອນ ແບບລ້ານນາເລີຍ. ໜ້າຈະເປັນຢູ່ທີ່ແຖວພາກເໜືອຂອງໄທ. ອໍ ອັນນີ້ຄືຈະເປັນວັດທະນະທຳ ຫຼືວ່າເປັນແບບຮີດຄອງຂອງຄົນທີ່ຢູ່ຊຽງໃໝ່ນະ. ຊຽງໃໝ່ບໍ່? ແມ່ນເດ້. ມອນຝ້າຍຊຽງໃໝ່. ຝ້າຍ ຊຽງໃໝ່. ຫັດທະ ດຽວເຮົາຊິລອງອ່ານພາສາໄທດູວ່າຊິອ່ານໄດ້ບໍ່. ຫັດທະພູສາ ຊາດພັນໃນລ້ານນາ. ໄດ້ ບໍ່ຮູ້ວ່າຖືກບໍ່ທຸກຄົນ. ດຽວທຸກຄົນເບິ່ງຊ່ວຍລິສາແດ່ວ່າລິສາອ່ານຖືກບໍ່. ຫັດທະພູສາ ຊາດພັນໃນລ້ານນາ. ກັບອັນນັ້ນ ມ່ວນບຸກຂວມ ພະລາຊິນີ ພະພັນປີຫຼວງ. ພະພັນປີຫຼວງ. ນີ້ທຸກຄົນ ຊຸດແບບ ອັນນີ້ນະ ເຫັນແບບຟີລແບບຄິດຫາທີ່ວ່າເປັນເຈົ້ານະ ເຈົ້ານາງເຈົ້າຫຍັງນະ ທີ່ແບບຢູ່ ພະມານດາແຫ່ງຜ້າໄທ. ໂອ້ ເພິ່ນກໍຈະມີແບບຕົ້ນຕຳລັບສະບັບຂອງເພິ່ນ. ຜ້າເຂົາເຈົ້າງາມແຮງ. ສິ້ນປະມານນີ້ ນ້າສາວມັກໃສ່ ນ້າສາວມັກໃສ່ຕົວນີ້ແຫຼະ. ງາມ ມັນງາມ. ນີ້ ໃຫ້ເບິ່ງບັນຍາກາດທາງບ່ອນເຂົາເຈົ້າຂາຍອາຫານເນາະ. ຄືອາຫານນະແປກເລີຍ ອາລິສາບໍ່ເຄີຍເຫັນ ເພາະມັນເປັນອາຫານແບບຢູ່ພາກເໜືອຂອງເຂົາເຈົ້າ ຊຽງໃໝ່ ເຮົາກໍແບບແປກຕາດີ. ຄືກັບຄົນໄທເປັນອາຫານລາວ ໜ້າຈະຄິດຄືກັນ ແຕ່ວ່າບາງຢ່າງມັນກໍຄືກັນເດ້. ນີ້ຄືຈັ່ງຊີ້ເນີ້ຍ ຄ້າຍໆ ຢູ່ຊຽງຂວາງກໍມີເດ້ນີ້. ອັນນີ້ ນີ້ ອັນນີ້ກໍມີ ເຂົ້າຂວບ ເຂົາຈະເອີ້ນເຂົ້າຂວບ. ໂອ້ ມີຈັກອັນເນີ້ຍ ມີສອງອັນ 40 ບາດ. ເຂົ້າປີ້ງ ຄົນໄທນີ້ເອີ້ນເຂົ້າຈີ່ເນາະ ເຂົ້າຈີ່ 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 ເຂົ້າປີ້ງ. ນີ້ເຂົ້າຈີ່ ເຂົ້າຈີ່. ອຸ້ຍ ກາເຟ ກາເຟ ແມ່ນບໍ່? ໄມ່ຮູ້. ລອງໄໝ? ຄັກເລີຍ. ນີ້ເທີ ກາແຟໝໍ້ດິນ ຊາຂຽວນ້ຳຜຶ້ງ ໂກໂກ້ ນົມຊົມພູ ຊາມະນາວ. ຊິມບໍ່? ຊາມະນາວ. ເອົາອັນນີ້ບໍ່? ນ້ຳຜຶ້ງມະນາວອະ. ນ້ຳຜຶ້ງມະນາວ ດຽວສັ່ງເລີຍ. ດຽວເຂົາຊິຖາມອີກ ອັນ ຂາຍຍັງໄງຄະ? 60 ບາດທຸກເມນູ. ເອົານ້ຳຜຶ້ງມະນາວແກ້ວໜຶ່ງຄ່ະ. ຂໍອະລ່ອຍອະລ່ອຍນະຄະ. ໄດ້ກິນ. ດຽວເຮົາສັ່ງນ້ຳຜຶ້ງມະນາວເນາະທຸກຄົນ. ດຽວມາຖາມເບິ່ງວ່າຊິເປັນຈັ່ງໃດ. ນີ້ເຂົາເຈົ້າຂາຍອັນນີ້ນຳ 335. ມີເຜິ້ງບໍ່? ມິ້ມ ມິ້ມ ຄົນລາວເອີ້ນມິ້ມ. ດຽວມາເບິ່ງກັນວ່າຊິເປັນແນວໃດ ຊິຄືກັບອັນອື່ນທີ່ເຮົາເຄີຍກິນບໍ່. ໂອ້ໂຫ ອັນນີ້ໃສ່ນ້ຳຜຶ້ງເຫລອ? ເຍອະຈັງ. ອະ ດີດເກົ່າໆເລີຍນະຄັບເນາະ. ຢູ່ໃກ້ກັບລຳໂພງ. ຂອບຄຸນນ້ອງບ່າວ. ນີ້ໆ ເຂົາຈະຕັກເອົານ້ຳໃບເຕີຍຢູ່ນີ້. ເລ່ນເພງຕໍ່ເລີຍນະ 1 ຊົ່ວໂມງນີ້ຄົງເລ່ນໄດ້ບໍ່ໜັກເລີຍ. ຟີລແບບອອກທົວເນາະ. ແຕ່ກີ້ຈະເລ່ນເພງ ຄິດຫາສະໄໝຕອນເຮົາຢູ່ຊາດກ່ອນເລີຍເນາະ. ຢ່ານະຄັບ. ຫົວອີກ ຄິດຫາສະໄໝຕອນເຮົາຢູ່ຊາດກ່ອນ. ລອງແມ່ປິງຄັບ ນີ້ນະ ກະຕິດສິນບົນແລ້ວບໍ່ໄດ້ ແລ້ວປະເດີມໝູ່ນີ້ ດຽວລົງເວທີບໍ່ໄດ້ຄັບ ລອງແມ່ປິງ. ມີອະໄລເຍອະແຍະ. ຫອມເພີ້ນໃຈກາງ. ກີ່ບາດ? 60 ບາດ. 60 ບາດ ພໍບໍ່? 60 ບາດ ຕົກຢູ່ເງິນກີບປະມານ ຄັບ ຕາມຄຳຂໍ. 40 50 40 ປາຍພັນ 40 ພັນ ຄ່ະ. ຄັບ ກໍກັນເອງນະຄັບເນາະ ສະບາຍໆນະຄັບ. ໄດ້ແລ້ວ. ໄດ້ກີ່ຫຼຽນ? ອຸ້ຍ ຕ່ຳຜ້າຢູ່ນີ້ເລີຍ ໄປດູກ່ອນນະ. ເອົ້າ ດຽວຊິມນ້ຳ ຊິມນ້ຳ. ແຊບເລີຍທຸກຄົນ. ດອກບົວ ດອກເຮືອງສາມ ຂໍຖາມໄດ້ໄໝຄະ ອັນນີ້ເຂົາຮຽກວ່າຜ້າອະໄລຄະ? ຜ້າໃຍກັນຊົງຄ່ະ ຜ້າກັນຊົງຄ່ະ. ຜ້າກັນຊົງ. ໃຊ່ ນົກຍູງມາ ທຳມາຈາກອັນນີ້ໃຊ່ໄໝຄະ? ສຽງສຶງສະຫຼອງ ກັນຊາ ຊອຍຊໍສຽງ ກັນຊາມັນຈະເອົາຄືຕົງນີ້ໄວ້ໄດ້ ແດນດິນ. ເອີຍ ເຮັດມາຈາກອັນນີ້ທຸກຄົນ ເຂົາເອີ້ນວ່າອັນກັນຊົງ ຕົ້ນກັນຊົງ ກັນຊົງ. ບໍ່ລືມວ່າເຮົາລູກ ແລ້ວກໍອອກມາເປັນໄໝແບບນີ້ ຜ້າແບບນີ້. ຄົນງາມໆຕ້ອງງາມຄູ່ຄວາມເປັນດີ ຕ້ອງຮັກສັກສີ. ອັນນີ້ເປັນເຮັດແບບນີ້ເບິດ. ຄັກເວີຍ ນີ້ທຸກຄົນ ແບບຂັ້ນຕອນການເຮັດ ອັນນີ້ມັນກໍເປັນແບບຂອງ ມີສະເໜ່ຂອງໃຜຂອງມັນເນາະ. ຄັກເລີຍ. ຈິງໆແລ້ວມັນມີຫຼາຍຢ່າງໃຫ້ທຸກຄົນ ແຕ່ເຮົານະ ກະຍ່າງເລາະເບິ່ງ. ມີບ້ານນຳ. ອໍ ພະມານດາແຫ່ງຜ້າໄທ ເປັນແບບບ້ານ ເປັນອັນຕຳໜັກຂອງເພິ່ນ. ຂອງສາວນ້ອຍ. ເປັນຟີລຄືເຮົາອັນໄປງານສະແດງໂຊອັນຫັດຖະກຳລາວ ເປັນປະມານນີ້ເລີຍ. ເຂົາເຈົ້າກໍຊິແບບມີເຮືອນລາວ ມີສິ້ນໄໝ ເຄື່ອງໄໝ ແລ້ວກໍເຄື່ອງຫັດຖະກຳ ບໍ່ວ່າຈະເປັນແບບພວກທີ່ເຂົາເຈົ້າເຮັດດ້ວຍມືດ້ວຍຫຍັງຫັ້ນນະ ແມ່ນເບິດເລີຍ. ໄປ ດຽວຍ່າງກັນຕໍ່. ແຕ່ວ່າອັນນີ້ນະແຊບໃດ໋ທຸກຄົນ ມັນແບບເຂົ້າກັນ. ຮູ້ສຶກວ່າຖ່າຍບັນຍາກາດອ້ອມໆໄທເລີຍ. ເໝືອນກັນເລີຍ ເຂົາທຳເໝືອນກັນເລີຍ. ມີແຕ່ວ່າອັນນີ້ແບບຄັກ ໃຫ້ເຫັນວ່າເຮົາໃຊ້ນ້ຳເຜິ້ງແທ້. ເອີຍ ໝໍ້ໂຄດໃຫຍ່ອະ. ເປັນຄືອັນນ້ຳເຂົ້າປຸ້ນບໍ່? ເປັນນ້ຳຂະໜົມຈີນນະ. ມີກະທິ. ຂະໜົມ ຂະໜົມເຂົາເຈົ້າບໍ່ແມ່ນ? ອຸ້ຍ ໜ້າກິນອະ ເນີ້ຍ. ໄຂ່ໜຶ້ງແໜມ ອັນນີ້ເປັນໄຂ່ໜຶ້ງ ອັນນີ້ເຂົາຮຽກວ່າເມນູອະໄລຄະ? ລາບຄັບ ລາບ ລາບ ລາບສະລຳ ສະຫຼາຄັບ ສະຫຼາ ອໍ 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 ປັກເອງເລີຍ ສົດໆ ຜົມເປັນຄົນລາວຄັບ ສະຫຼາ ລາບສະຫຼາ ອັນນີ້ຄືຊຽງໃໝ່ໝົດເລີຍ ສ່ວນໃຫຍ່ຄັບ ສ່ວນໃຫຍ່ໃນງານກໍຈະມາຈາກຊຽງໃໝ່ ໃນແວກນີ້ ຫອມ ຫອມ ນີ້ເຂົາຈະຂາຍແບບນີ້ເລີຍ ໃຜຢາກໄດ້ ອັນນີ້ແບບ ລາບດິບ ລາບສຸກ ມີລາບດິບດ້ວຍ ນີ້ ດິບນີ້ຄືໄມ່ໃຊ່ໝູນະ ເປັນງົວ ອຸ້ຍ ສວຍເລີຍ ໄຂ່ດາວ ໄຂ່ດາວເຂົາເຈົ້າ. ຕ້ອງແບບທີ່ທັນເອງ. ອັນໃດທີ່ບໍ່ເຄີຍເຫັນກໍໄດ້ເຫັນນະ ເມນູໃໝ່ໆ ອະໄລໃໝ່ໆ. ກ໋ວຍຕຽວ ກ໋ວຍຕຽວ. ທີ່ຈິງອະ ຢາກກິນຢູ່ເດ້ທຸກຄົນ ແຕ່ວ່າເຮົາອະນະອີ່ມມາແລ້ວ ແລ້ວພໍດີເຮົາມາເຈີງານນີ້ ກໍເລີຍພາທຸກຄົນຍ່າງເລາະເບິ່ງ. ຂະໜົມຄົກ ເຂົ້າຫຼາມບໍ່? ເຂົ້າຫຼາມບໍ່? ເຕົາແບບໃໝ່ ສະໄໝໃໝ່ເລີຍ ອ້າຍຊາຍກ້ອງ. ອັນນີ້ເອີ້ນວ່າຫຍັງ? ຖົ່ວລູກໄກ່ ຖົ່ວລູກໄກ່ ມັນຄືລູກໄກ່ຫວາ? ອາຫານໂຄດຫຼາກຫຼາຍເລີຍທຸກຄົນ ເຍີະແຍະໝົດເລີຍ ໄສ້ອົ່ວ. ອໍ ອັນນີ້ແຮ່ງເປັນຕາແຊບ ກິນບໍ່? ເຂົ້າໜຽວມະມ່ວງ ເອົາອັນໄຫນ? ເອົາອັນນີ້ບໍ່? ນີ້ນະ ເອົາກ່ອງໜຶ່ງຄ່ະ. ໄປ ເຮົາໄດ້ກິນຂອງຫວານ. ອຸ້ຍ ມັນມີຖົງສົ່ງຂາດບໍ່ນ້ອງ? ໄປ. ມີຄົບເລີຍຢູ່ນີ້ນະ ບໍ່ວ່າຈະເປັນສະໝຸນໄພ ເຄື່ອງສຳອາງ ອີ່ຫຍັງມີເບິດເລີຍ ອາຫານ. ໂອເຄທຸກຄົນ ປະມານນີ້ແຫຼະ ເຮົາພາທຸກຄົນເນາະມາເລາະແບບເບິ່ງບັນຍາກາດ ແຕ່ວ່າມື້ນີ້ແຫຼະເຮົາຈະກັບລາວແລ້ວທຸກຄົນ ແຕ່ວ່າກະແວະຊົມຖ່າຍຄລິບໃຫ້ທຸກຄົນໄດ້ເບິ່ງກັນ. ໄປທາງໃດເຮົາ? ສຳລັບຄລິບນີ້ນະທຸກຄົນ ກະຊິຈົບຄລິບພຽງສ່ຳນີ້ເດີ ໄວ້ເຈີກັນຄລິບໜ້າ ເຮົາຊິໄປໃສ ດຽວມາຖ້າເບິ່ງນຳກັນອີກເທື່ອໜຶ່ງນະທຸກຄົນ. ສຳລັບຄລິບນີ້ຂໍລາໄປກ່ອນເດີ ບາຍບາຍ.